सर्वसङ्करद्वारे स्वाहा। ॐ श्रीं ह्रीं क्लीं ग्लौं गणपतये वरवरसर्वं स्वाहा स्वाहा। ॐ नमो गणानात्वा गणपतिं नमामहे कविं ज्येष्ठराज ब्रह्मणा ब्रह्मणस्पदानशृण्वन्नोते विश्वेरराजनः स्वाहा। सर्वत्र महागणपतय इदं मम महागणपति प्रसादसिद्धिरस्तु। महागणपति प्रसाद सिद्धिरस्तु। सत्या सन्तु इदमानस्य कामाः। अतः देवतां दृश्याः ಪ್ರಾರ್ಥಿತ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವತಾಂ ದೃಶ್ಯ ಸುಬ್ರಹ್ಮಣ್ಯ ಸ್ವಾಮಿಯನ್ನ ಪ್ರಾರ್ಥನೆ ಮಾಡ್ಕೊಳ್ಳಿ. ಓಂ ಸ್ವಾಹ ಅಂತ ಹೇಳ್ತಾ ಹಾಕ್ಬೇಕು. ಓಂ ಕಾರ್ತಿಕೇಯಾಯ ವಿದ್ಮಹೇ ಶಕ್ತಿಹಸ್ತಾಯ ಧೀಮಹಿ ತನ್ನ ಸ್ಕಂದ ಪ್ರಚೋದಯಾತ್ ಸ್ವಾಹ. ಕಾರ್ತಿಕೇಯಾಯ ವಿದ್ಮಹೇ ಶಕ್ತಿಹಸ್ತಾಯ ಧೀಮಹಿ ತನ್ನ ಸ್ಕಂದ ಪ್ರಚೋದಯಾತ್ ಸ್ವಾಹ. ಕಾರ್ತಿಕೇಯಾಯ ವಿದ್ಮಹೇ ಶಕ್ತಿಹಸ್ತಾಯ ಧೀಮಹಿ ತನ್ನ ಸ್ಕಂದ ಪ್ರಚೋದಯಾತ್ ಸ್ವಾಹ. ಓಂ ತತ್ಪುರುಷಾಯ ವಿದ್ಮಹೇ ಮಯೂರ ವಾಹನಾಯ ಧೀಮಹಿ ತನ್ನೋ ಸುಬ್ರಹ್ಮಣ್ಯ ಸ್ವಾಮಿ ಪ್ರಚೋದಯಾತ್ ಸ್ವಾಹ.